Hello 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 ກາບທັກທາຍສະບາຍດີ ສະບາຍດີ ແລະ ສະຫວັດດີພໍ່ແມ່ພີ່ນ້ອງ FC ເບິດສູ່ຜູ້ສູ່ຄົນເດີ ຍິນດີຕ້ອນຮັບທຸກໆຄົນເຂົ້າສູ່ຊ່ອງຂອງບ່າວຈິດບ້ານໂຄກອີກແລ້ວເນາະ ພີ່ນ້ອງເອີຍ. ຕອນນີ້ບ່າວຈິດຢືນຢູ່ທີ່ຖະໜົນສະຕຣີດຟູດເຍົາວະລາດເດີເນາະ. ບັນຍາກາດຕອນນີ້ກໍຄືຄຶກຄັກຄຶກຄື້ນແຮງ. ເມື່ອກີ້ນີ້ກໍມີຜູ້ສາວຝຣັ່ງເນາະ ແວ່ມາທັກທາຍ. ໂອ້ ບັນຍາກາດຄຶກຄັກຄຶກຄື້ນແຮງເນາະ. ໂອເຄ ດຽວມື້ນີ້ບ່າວຈິດຊິພາ FC ໄປຍ່າງເລາະຍ່າງຊົມ ແລ້ວກໍຍ່າງຊິມອາຫານຢູ່ທີ່ສະຕຣີດຟູດເຍົາວະລາດເນາະ ວ່າຊິມີອີ່ຫຍັງແດ່. ໂອ້ ບັນຍາກາດຄຶກຄັກດີເນາະ. ໂອເຄ ດຽວເຮົາໄປຍ່າງເລາະຍ່າງຊົມເບິ່ງນຳກັນເລີຍເນາະ. ຕອນນີ້ກໍເປັນບັນຍາກາດເວລາປະມານ 3 ທຸ່ມເດີເນາະ ພີ່ນ້ອງເອີຍ. ບັນຍາກາດຄຶກຄັກຄຶກຄື້ນແຮງຕອນນີ້. ບ່າວຈິດບໍ່ແປກໃຈເລີຍເນາະ ວ່າເປັນຫຍັງນັກທ່ອງທ່ຽວຊາວຕ່າງຊາດເຖິງຢາກຈະມາທ່ຽວຖະໜົນສະຕຣີດຟູດເຍົາວະລາດແຫ່ງນີ້. ເບິ່ງເອົາເນາະ ພີ່ນ້ອງເອີຍ ຕອນນີ້ກໍຄືແບບສວຍງາມແຮງເນາະ ຄົນກໍຄຶກຄັກຄຶກຄື້ນ ມີແຕ່ນັກທ່ອງທ່ຽວຊາວຕ່າງຊາດຫຼາຍໆເນາະ ພີ່ນ້ອງ. ໂອເຄເນາະ ເວົ້າຫຼາຍມັນຊິຍາຍຫ່າງແລ້ວບາດນີ້. ດຽວບ່າວຈິດຊິພາ FC ໄປຍ່າງເລາະຍ່າງຊົມອາຫານສະຕຣີດຟູດຢູ່ທີ່ເຍົາວະລາດກັນເລີຍ. ເຍົາວະລາດສະຕຣີດຟູດຂຶ້ນຊື່ໃນເລື່ອງຂອງອາຫານເນາະ ມີແຕ່ແນວເປັນຕາກິນ ພີ່ນ້ອງເອີຍ. ອັນນີ້ຄືອີ່ຫຍັງ? ເປຍະທອດ. ຊຸດເທົ່າໄຫຼ່ຄັບ? 40 ອັນນີ້ໜຶ່ງຄັບ. ໂອເຄຄັບ 40 ໄດ້ມາແລ້ວ ເປາະເປຍະ. ພີ່ນ້ອງເອີຍ ມາເບິ່ງຮ້ານນີ້ຄືລູກຄ້າຫຼາຍແຮງເນາະ. ດຽວບ່າວຈິດຕ້ອງລອງເບິ່ງແລ້ວ. ວ້າວ ເປັນຕາແຊບແຮງເນາະ. ໂອ້ 3 ນາທີໄດ້ເລີຍນະຄະ ໄມ່ຕ້ອງ 10 ນາທີກໍໄດ້ແລ້ວນະ ເປັນກ່ອນໄດ້ນະຄະ. ໝຶກໂຕໃຫຍ່ໆເລີຍເນາະ. ວ້າວ ດຽວມາເບິ່ງເພິ່ນຍ່າງກ່ອນ. ໝຶກໂຕໃຫຍ່ໆ. ປາດໂທ້ ສຸດຍອດແຮງ. ໝຶກຕົວໃຫຍ່ໆ. ນ້ຳຈິ້ມລສເດັດ. ນີ້ ປາດໂທ້ ເປັນຕາແຊບແທ້ນີ້. ເອົ້າ ດຽວບ່າວຈິດຊິລອງສັ່ງເບິ່ງເນາະ ລອງຊິມເບິ່ງ. ໄມ້ເທົ່າໄຫຼ່ຄັບ? ໄມ້ເທົ່າໄຫຼ່? ມີຫຼາຍລາຄາຄ່ະ ດູກ່ອນໄດ້ນະຄະ. ອັນນີ້ຖືໄດ້ ອໍ ນີ້ລາຄາໝຶກຍ່າງ ມີຫຼາຍລາຄາເນາະ ເລີ່ມຕັ້ງແຕ່ສາມໄມ້ 100. ດຽວບ່າວຈິດຊິເອົາເນື້ອປາໝຶກຈັກຫົກໄມ້. ນີ້ເນາະ ໝຶກຍ່າງເຈົ້າດັງ ພີ່ນ້ອງ ລູກຄ້າກໍຄືຫຼາຍແຮງເນາະ. ບ່າວຈິດກໍເລີຍລອງສັ່ງເບິ່ງຈັກຫົກໄມ້ ພີ່ນ້ອງ 200 ບາດ. ດຽວລອງຊິມເບິ່ງວ່າຊິແຊບຫຼືບໍ່ເນາະ. ລູກຄ້າກໍຄືຕໍ່ແຖວຍາວເລີຍ. ເບິ່ງປາໝຶກ ປາດ ສະຕັອກໄວ້ເປັນໂຕບັກໃຫຍ່. 10 ນາທີໄດ້ເລີຍຈ້າ. ຄັບ ນັ້ນເລີຍໄໝຄະພີ່ກິດ? ນັ້ນເລີຍຄັບຜົມ. I love you ຂໍບິນດ້ວຍຄ່ະ. ໂອ້ ນີ້ຄັບ. ນັ້ນເລີຍໄໝຄະພີ່ກິດ? ລາດເລີຍຄັບ ຈັດເລີຍຄັບ. ເຊີນເລີຍຄັບ. ໂອ້ ນ້ຳຈິ້ມລສເດັດ. ໃຊ່ ສຸດຍອດເລີຍ. ໃຊ່ ອະລ່ອຍມາກ. ນີ້ ໂອ້ໂຫ ຂອບຄຸນນະຄະພີ່ກິດ. ຊ່ຳໆ ຄັບຜົມ. ໃສ່ຖົງໃຫ້ໄດ້ໄໝຄັບ? ໂອ້ ຂາຍດີມາກເລີຍ. ຂອບຄຸນນະຄະພີ່ກິດ. ຄັບ ຂອບຄຸນຄັບ. ມາໄດ້ເລີຍນະ ມາໄດ້ເລີຍນະຄະ ມາໄດ້ເລີຍ. ຄັບ ເຍົາວະລາດຄ່ະ ຢູ່ເຍົາວະລາດ. ໂອເຄຄັບ. ນ້ອງກາຍ ນ້ອງກ້າວ ນ້ອງກັດຈ້າ ຢູ່ເຍົາວະລາດຈ້າ. ຄັບ ນີ້ປາກລາດໄປເລີຍເນາະພີ່ນ້ອງເອີຍ. ຜູ້ໃດໄກໄປໄກມາກະແວ່ມາຊື້ເບິ່ງເນາະ. ໄດ້ແລ້ວ ປ້າ ເຕັມຖ້ວຍເລີຍເນາະ. ໂອ້ ຢູ່ບ່ອນສະຕຣີດຟູດນີ້ມີອາຫານເປັນຫຼາຍຮ້ອຍຫຼາຍພັນເມນູເລີຍ. ດຽວພາມາເບິ່ງອັນນີ້ກ່ອນ. ດັກແດ້. ວ້າວ ຝຣັ່ງບໍ່ເຄີຍເຫັນເນາະ ແປກຕາ. ແມງງອດຂີ້ເຂັບ. ປ້າ ຍາວແຮງອີ່ຫຼີເນາະ. ຍ່າງຈົນເມື່ອຍຍັງບໍ່ສຸດຢູ່ພີ່ນ້ອງເອີຍ. ລູກຊີ້ນປາທອດ. ສະຕຣີດຟູດຢູ່ບ່ອນນີ້ມີອາຫານຫຼາກຫຼາຍເມນູ ເປັນຮ້ອຍເປັນພັນເມນູເລີຍພີ່ນ້ອງເອີຍ. ໂອ້ ສຸດຍອດແຮງອີ່ຫຼີ. ບ່າວຈິດຍ່າງມາຈົນເມື່ອຍ ຍັງບໍ່ສຸດຢູ່. ມີຢູ່ສອງຂ້າງທາງເນາະ. ບັນຍາກາດງາມແຮງ. ທຳໄມ່ໄດ້ເລີຍຫວາ ທຳຍັງໄງວະ. ໂອ້ ໝາກທຸລຽນ. ຜົນລະໝາກລາກໄມ້ແນວຢູ່ແນວກິນ ມີຄົບເບິດ. ນີ້ ສຸດຍອດແຮງເນາະພີ່ນ້ອງ. ບ່າວຈິດຫາກະເຄີຍຍ່າງເລາະຄັ້ງແລກນີ້ແຫຼະເນາະພີ່ນ້ອງ. ບ່າວຈິດມາຢູ່ນີ້ເປັນເດືອນເນາະ ເດືອນສອງເດືອນ ຍັງບໍ່ເຄີຍໄດ້ມີໂອກາດຍ່າງເລາະຍ່າງຊົມເບິ່ງ. ມື້ນີ້ກໍມີໂອກາດດີເປັນມື້ພັກຜ່ອນຂອງບ່າວຈິດເນາະ ກໍພາ FC ມາຍ່າງເລາະຍ່າງຊົມ. ຂະໜົມເບື້ອງ ຂະໜົມຄົກກໍມີ ມີແຕ່ແນວເປັນຕາກິນເນາະ. ແຕ່ວ່າອາຫານແຖວນີ້ມັນກະຄ່ອນຂ້າງທີ່ຈະແພງແດ່ເນາະ ເພາະວ່າມັນເປັນແຫຼ່ງທ່ອງທ່ຽວ. ຕອນນີ້ບ່າວຈິດກຳລັງຍ່າງກັບເດີ. ຈຶບ ຄົນຫຼາຍແຮງອີ່ຫຼີເນາະ ຍ່າງບຽດກັນ. ຕອນນີ້ກຳລັງຍ່າງກັບ ເພາະວ່າຍ່າງໄປຕໍ່ຄືຊິບໍ່ໄຫວ ເມື່ອຍແຮງພີ່ນ້ອງເອີຍເນາະ. ຕອນນີ້ກໍໄດ້ແນວກິນສອງຢ່າງ ດຽວຊິລອງໄປຊິມເບິ່ງວ່າຊິມີລົດຊາດເປັນແນວໃດເນາະ. ອາຫານແປກພີ່ນ້ອງເອີຍ ຂີ້ເຂັບກໍມີເນາະ. ວ້າວ ອີຫຍັງນີ້ພີ່ນ້ອງເອີຍ ວ້າວ ມັນແມ່ນຄົນຫຼືວ່າຫຸ່ນຍົນອີ່ຫຼີພີ່ນ້ອງເອີຍ. ຝຣັ່ງຕົວເກືອບເທົ່າເລີຍອະ. ໂອ້ໂຫ ໂອ້ໂຫ ເທົ່າໄຫຼ່ອະ 180 100 200 ແລ້ວອະເນາະ 190 ອະ. ໂອ້ ສຸດຍອດເລີຍ. ບ່າວຈິດສົງໄສພີ່ນ້ອງເອີຍ ອັນນີ້ຄືຄົນບໍ່ ຫຼືວ່າຫຸ່ນຍົນເນາະອັນນີ້? ໂອ້ໂຫ ວ້າວ ໂອ້ຍ ຢ້ານ ເດັກນ້ອຍຢ້ານ. ອໍ ເປັນຄົນຢູ່ທາງໃນເນາະ ເປັນຄົນຢູ່ທາງໃນ. ໂອ້ໂຫ ໄປແລ້ວ ໄປແລ້ວ. ໂອ້ ໂອ້ ແລ່ນມາໃສ່ເປັນຕາຢ້ານອີ່ຫຼີເນາະພີ່ນ້ອງເອີຍ. ບ່າວຈິດເກືອບແລ່ນກີ້ນີ້. ເອົາ ໄປ ໄປ ໄປ. ເມື່ອກີ້ນີ້ບ່າວຈິດກັບພໍ່ຫຸ່ນຍົນທຣານສຟອມເມີເນາະພີ່ນ້ອງເອີຍ ປ້າ ເກືອບແລ່ນເນາະ. ເອົາເນາະພີ່ນ້ອງເອີຍ ເປັນສິ່ງປະສົບການໃໝ່ໆເນາະ ສິ່ງທີ່ເຮົາບໍ່ຄິດວ່າຊິໄດ້ເຫັນ ເຮົາກໍໄດ້ເຫັນ. ມື້ນີ້ກໍອອກມາຍ່າງເລາະ ຍ່າງຊົມ ຍ່າງຫາເລາະຊື້ແນວຢູ່ແນວກິນເນາະ. ເຍົາວະລາດນີ້ ປາໝຶກຂຶ້ນຊື່ເນາະ. ປາໝຶກເຈົ້າດັງ ພີ່ນ້ອງເອີຍ. ເຫັນຄົນຊື້ຫຼາຍໆເນາະ ບ່າວຈິດກໍຢາກລອງຊື້ເບິ່ງ ລອງຊິມເບິ່ງ. ຍ່າງເລາະເບິດຄືນກໍຄືເລາະບໍ່ທົ່ວດອກເນາະ ພີ່ນ້ອງເອີຍ. ມັນມີສອງຝັ່ງທາງ ມີສອງຝັ່ງທາງເນາະ ບ່າວຈິດເລາະແຄ່ຝັ່ງທາງດຽວເອງ ຍັງເລາະບໍ່ສຸດ ພີ່ນ້ອງເອີຍ ເມື່ອຍແຮງເນາະ. ດຽວຊິລອງໄປຊິມປາໝຶກກັບເປຍະທອດກ່ອນ ວ່າຊິເປັນແນວໃດ. ເອົາເນາະ ພີ່ນ້ອງເອີຍ ຕອນນີ້ກໍໄດ້ເວລາມາຊິມແລ້ວ ປາໝຶກກັບເປຍະທອດເນາະ. ນີ້ປາໝຶກເຈົ້າເດັດເຈົ້າດັງເນາະ ພີ່ນ້ອງເອີຍ. ບ່າວຈິດເຫັນຄົນຫຸ້ມຊື້ຫຼາຍ ບ່າວຈິດກໍເລີຍຢາກລອງເບິ່ງ ຢາກລອງຊິມເບິ່ງເນາະ. ມື້ນີ້ກະມາກັບນາງເອກເພິ່ນ ຊື້ມາສູ່ນາງເອກເພິ່ນກິນເນາະ. ກິນເຂົ້າແລງນຳກັນເນາະ ພີ່ນ້ອງເອີຍ ກິນເຂົ້າແລງຕອນເວລາ 1 ໂມງ ຫຼືວ່າຕີ 1 ນັ້ນເອງເນາະ. ອັນນີ້ຄືເຂົ້າແລງຂອງເຮົາ ກໍຄືຖ້ານາງເອກໃຫ້ເພິ່ນເລີກງານ ຖ້າກິນເຂົ້າພ້ອມກັນເນາະ ພີ່ນ້ອງ ກໍເລີຍໄດ້ກິນເດິກແດ່ຈັກໜ້ອຍເນາະ 1 ໂມງ. ກິນເຂົ້າເຊົ້າເດີອັນນີ້ເນາະ 1 ໂມງຕິ 1 ໂມງເລີຍເດ້ ມັນບໍ່ແມ່ນເຂົ້າແລງເນາະ ເປັນມື້ໃໝ່ເລີຍ. ໂອເຄ ມາລອງຊິມເບິ່ງເລີຍບັດນີ້ ແຊບບໍ່? ນີ້ເນາະ ພີ່ນ້ອງເອີຍ ປາໝຶກເຈົ້າເດັດໃນເຍົາວະລາດ ພີ່ນ້ອງເອີຍ. ບ່າວຈິດກິນຕ້ອງສົດນ້ຳຈິ້ມນຳ ມັນຈັ່ງຊິຮູ້ລົດຊາດວ່າມັນແຊບບໍ່. ເຕັມປາກ ກິນຄຳ ນ້ຳຈິ້ມເດັດອີ່ຫຼີ ຊິມເບິ່ງ. ເປັນແນວໃດ? ແຊບ ກູດເລີຍ. ນ້ຳຈິ້ມຄືໃຊ້ໄດ້ເນາະ ນ້ຳຈິ້ມເພິ່ນ ຈິ້ມເດັດເລີຍ ນ້ຳຈິ້ມລົດເດັດ ແຕ່ວ່າປາໝຶກມັນກໍເລີ່ມໜຽວແດ່. ເລີ່ມໜຽວແລ້ວ. ບ່າວຈິດໄປຊື້ຕັ້ງແຕ່ 3 ທຸ່ມ ຊົ່ວໂມງແລ້ວ. ເພື່ອຈະໄດ້ກິນກະ ເພື່ອຈະໄດ້ກິນ ເດິກແດ່ຈັກໜ້ອຍ ແຕ່ວ່າບ່າວຈິດຍອມຮັບເລີຍວ່າ ແຊບ ນ້ຳຈິ້ມເດັດແຮງ. ນ້ຳຈິ້ມແຊບ. ເອົາ ດຽວຊິລອງມາຊິມເປຍະທອດ. ໂອ້ຍ ເປຍະທອດກໍເລີ່ມບໍ່ກອບແລ້ວເນາະບັດນີ້. ມາ ມາກິນເຂົ້າລອບເດິກນຳກັນເດີພີ່ນ້ອງເອີຍ. ຊຶບ ເຮີ້ຍ ມາລອງຊິມເປຍະທອດ. ເປຍະທອດເພິ່ນກະແຊບເນາະພີ່ນ້ອງເອີຍ 50 ບາດເນາະ ກະສົມລາຄາຢູ່. ບ່ອນບ່າວຈິດເຮັດງານກັບຖະໜົນເຍົາວະລາດນີ້ກະໃກ້ໆກັນພີ່ນ້ອງເນາະ ກະເລີຍແບບບໍ່ໄດ້ເດີນທາງໄກ. ມື້ນີ້ບ່າວຈິດກະອອກໄປຖ່າຍໃຫ້ FC ໄດ້ເບິ່ງໄດ້ຊົມນຳກັນເນາະ. ກິນປາໝຶກນີ້ບ່າວຈິດມັກສົດນ້ຳນະ ຖ້າວ່ານ້ຳຈິ້ມຕົວໃດມັນແຊບນະ ສົດນ້ຳເລີຍ. ແຊບແຮງ ມັນຮູ້ລົດຊາດ. ສົດເປັນນ້ຳກ໋ວຍຕຽວເລີຍ. ເຜັດ. ເປັນໃດ ເຮັດງານເມື່ອຍບໍ່? ເມື່ອຍບໍ່? ນີ້ເມື່ອຍ ຂາຫຼາຍ. ລູກຄ້າຫຼາຍບໍ່ມື້ນີ້? ຂາຫຼາຍ. ເອົາ ອົດເອົາທົນເອົາເນາະ ເພື່ອອະນາຄົດທີ່ດີນີ້ແຫຼະ. ມື້ນີ້ບ່າວຈິດກະຊື້ປາໝຶກມາຕ້ອນເພິ່ນ. ເອົາ ໂອເຄເນາະພີ່ນ້ອງ ສຳລັບຄລິບນີ້ບ່າວຈິດກໍມີພຽງສ່ຳນີ້ເດີເນາະ. ຈັ່ງໃດກໍຝາກໃຫ້ພໍ່ແມ່ພີ່ນ້ອງ ຝາກ FC ຝາກເປັນກຳລັງໃຈໃຫ້ບ່າວຈິດ ແລ້ວກະສາວເຕັມແດ່ເດີ ເພື່ອຊິໄດ້ມີກຳລັງໃຈໃນການຖ່າຍທຳຄລິບຕໍ່ໆໄປເນາະ ເພື່ອຊິໄດ້ມີກຳລັງໃຈໃນການເຮັດວຽກເຮັດງານຕໍ່ໄປເນາະ. ໂອເຄ ສຳລັບຄລິບນີ້ເນາະ ບ່າວຈິດຂໍຕົວກິນເຂົ້າ ຂໍຕົວພັກຜ່ອນ ເອົາເຫື່ອເອົາແຮງກ່ອນ ເພາະວ່າມື້ອື່ນກໍຕ້ອງເຮັດວຽກເຮັດງານອີກເນາະ. ໂອເຄ ທ້າຍທີ່ສຸດນີ້ແລ້ວ ບ່າວຈິດກໍເອີ່ຍຄຳວ່າສະບາຍດີ ຂໍຕົວລາໄປກ່ອນເດີ ຂໍຕົວກິນເຂົ້າກ່ອນ.